ສ ລາວ ໃຈກ້າຕາສະຫວ່າງ ພູດຄວາມຈິງ. ດຽວບ່າວຍອດພາທຸກຄົນໄປດູຄລິບກັນຄັບ ວ່າເຂົາພູດມີເຫດມີຜົນມາກ, ບ່າວຍອດກໍຊອບນະຄັບ. ເຂົາເຈົ້າລົງໂລກໂຊຊຽວກໍເອົາເລີຍ ປາບເຂົາເຈົ້າເລີຍ ເຫັນບໍ່? ຍຸຕິທຳບໍ່ອັນນັ້ນ? ທັງໆທີ່ເຂົາເຈົ້າລົງຄວາມຈິງ. ນີ້ມັນຕ້ອງໄດ້ເບິ່ງຄວາມເປັນຈິງ. ຈະເຮັດແນວໃດ? ຕ້ອງກ້າເວົ້າຄວາມຈິງອອກມາ. ອັນໃດອ່ອນ ຖອດຖອນບົດຮຽນ ແລ້ວເອົາໄປສືບຕໍ່ເຮັດໃໝ່ໃສ່ໃນແຜນ 10 ເນາະ. ອັນນັ້ນລະແມ່ນກ່ຽວກັບບົດສະຫຼຸບ. ບັດນີ້ແຜນການ 10 ແຜນ 10 ໃນທັດສະນະຂອງຂ້າພະເຈົ້ານີ້ ທິດທາງລວມ ແລະ ເປົ້າໝາຍ ຂ້າພະເຈົ້າເຫັນດີເນາະ. ໂຄງຮ່າງຂອງແຜນ 10 ທີ່ຈະພັດທະນາຕາມເຈັດທ່າແຮງບົ່ມຊ້ອນ, ແຕ່ວ່າຢາກໃຫ້ເລືອກບຸລິມະສິດ. ຂ້າພະເຈົ້າຍັງຢືນຢັນຢູ່ ກອງປະຊຸມສຳມະນາ ກອງປະຊຸມສຳມະນາ ກອງປະຊຸມຍົກສູງ ແລ້ວກໍມາຮອດຊຸດນີ້ ຂ້າພະເຈົ້າຍັງຢືນຢັນ ແລະ ຫຼາຍສະມາຊິກສະພາແຫ່ງຊາດກໍຢືນຢັນວ່າ ຂໍໃຫ້ເປັນກະສິກຳ ຕິດພັນກັບການປຸງແຕ່ງ. ເປັນຫຍັງຈັ່ງຄ່ອຍວ່າຢາກກຳ? ເພາະວ່າປະຊາຊົນຂອງເຮົານີ້ນະເນາະ ຕິດພັນກັບການກະສິກຳນີ້ 80 ເປີເຊັນ. ອັນນີ້ຄືຂຸມກຳລັງທີ່ສຸດທີ່ຈະພັດທະນາ ແລະກະຕໍ່ຍອດ, ມັນເປັນການຕໍ່ຍອດໃຫ້ແກ່ພູມປັນຍາຂອງເຂົາເຈົ້າ. ມີແຕ່ວ່າເຮົາອັນນັ້ນນະ ຊຸກຍູ້ ແລະ ສົ່ງເສີມເຕັກນິກ ທຶນຮອນໃຫ້ເຂົາເຈົ້າ. ດີກວ່າເຮົາຊິໄປໃຊ້ຊັບພະຍາກອນແບບເຮົາຄຸ້ມຄອງບໍ່ທັນໄດ້ ບໍ່ທັນໄດ້ດີຫັ້ນນະ. ຂ້າພະເຈົ້ານີ້ບໍ່ຢ້ານດອກ ອັນຊັບພະຍາກອນ ອັນນັ້ນ ອັນພື້ນດິນຊິໝົດຫັ້ນນະ. ຂ້າພະເຈົ້າຢ້ານໄດ້ຕື່ມ ຄືຢ້ານໄດ້ເຄມີດຽວນີ້ ເພາະວ່າເຮົາຄຸ້ມຄອງບໍ່ໄດ້. ຄັນໄດ້ເຄມີແລ້ວ ພວກເຮົາປົວສຸຂະພາບໄດ້ ມີເງິນກໍຍັງປົວ ບໍ່ມີຄວາມໝາຍພໍທີ່ຊິໄດ້ປົວສຸຂະພາບ. ລຸ້ນລູກລຸ້ນຫຼານເຮົາຊິໄດ້ປົວເຮົາສຸຂະພາບ ແລະ ປົວຂີ້ດິນເນາະ. ຄັນຖ້າເຮົາບໍ່ນັ້ນນີ້ ລົ້ມເຫຼວປະລາໄຊເດ້ທ່ານປະທານ. ຂໍຝາກນຳທ່ານປະທານຫາລັດຖະບານເນາະ. ເລື່ອງພັດທະນາກໍພັດທະນາ ແຕ່ວ່າໃຫ້ເລືອກບຸລິມະສິດໃນການພັດທະນາ. ເລືອກຈຸດ ເລືອກເຂດແຄນເນາະ ບ່ອນໃດ ຫຼືວ່າສິ່ງທີ່ເຮົາມີແລ້ວຫັ້ນ ແລ້ວກະພັດທະນາຕໍ່ ບໍ່ໃຫ້ຂະຫຍາຍຕື່ມຕໍ່ໄປ. ເຮົາມີແລ້ວ ຜ່ານມາກໍຍັງລົ້ມເຫຼວແລ້ວເນາະ ເຮົາຍັງຊິສືບຕໍ່ເຮັດຢູ່ບໍ່? ມີເງິນມັນກໍບໍ່ມີຄວາມໝາຍເດ້ ລູກຫຼານເຮົາຊິວ່າໃຫ້ເດ້ເນາະ ເພາະວ່າມັນມີແຕ່ເຄມີເດ້. ຢາກຂໍໃຫ້ອັນທາງລັດຖະບານໄດ້ຄິດຄັກແນ່ເນາະ. ມາເບິ່ງຍຸດທະສາດວິໄສທັດຂອງອັນການພັດທະນາອັນບໍ່ແຮ່ນີ້ 7 ລ້ານເຮັກຕານະ 7 ລ້ານເຮັກຕານີ້ ເນື້ອທີ່ໜຶ່ງສ່ວນສາມຂອງທົ່ວປະເທດນະເນາະ. ເຮົາຊິເອົາເຄມີຂຶ້ນໄປໄວ້ບ່ອນສູງໄດ້ເນາະ. ຂ້າພະເຈົ້າເວົ້າແລ້ວເວົ້າອີກນີ້ ເປັນຫ່ວງແທ້ໆ. ສະຫວັດດີຄັບ ພີ່ໆທຸກຄົນຄັບ. ບ່າວຍອດໄດ້ດູແລ້ວກໍຖືວ່າດີໃຈນະຄັບ ທີ່ມີທາງເຈົ້າໜ້າທີ່ລາວນະຄັບ ໄດ້ກ້າພູດແບບນີ້ນະຄັບ ໂດຍສະເພາະ ສສ ນະຄັບ. ຖາມວ່າພູດແບບນີ້ນະຄັບ ທຳໄດ້ຈິງໄໝນະຄັບ? ກໍເປັນການສະເໜີແນວຄິດນະຄັບ ນະ ໃນການທີ່ບໍລິຫານນະຄັບ ໂດຍສະເພາະໃນການທີ່ມີປະຊາຊົນນະຄັບ ໃນການທີ່ເຂົາມາອອກພູດຄວາມຈິງນະຄັບ ແລ້ວກໍອາດຈະໂດນສອບສວນນະຄັບ ຫຼືວ່າໂດນໄປອົບຮົມນະຄັບ ຕັກເຕືອນວ່າທຳສິ່ງທີ່ໄມ່ເໝາະສົມນະ ຫຼືວ່າທຳຜິດນະຄັບ ທັງທີ່ເຂົາພູດຄວາມຈິງກໍວ່າເຂົາຜິດນະຄັບ. ກໍຖືວ່າເປັນປະເດັນທີ່ໜ້າສົນໃຈນະຄັບ ແລະ ສິ່ງທີ່ສຳຄັນຄື ເຂົາຢາກໃຫ້ການສົ່ງເສີມນະຄັບ ກະເສດຕະກອນນະຄັບ ທາງຝັ່ງ ສປປ ລາວ ນີ້ກໍຄື 70-80 ເປີເຊັນ ກໍຄືທຳໄຮ່ທຳນາເນາະ ກໍຄືທຳການກະເສດນະຄັບ. ຊຶ່ງການທຳການກະເສດໃນ ສປປ ລາວ ນີ້ ມັນກໍຍັງລ້າຫຼັງນະຄັບ. ເຂົາກໍຢາກໃຫ້ຜັກດັນນະຄັບ ໃນທາງດ້ານການກະສິກຳ ຫຼືວ່າການກະເສດເນີ້ຍນະຄັບ ໃຫ້ມັນດີຂຶ້ນ ແລ້ວລົດນະຄັບ ປະລິມານນະ ໃນການທີ່ໃຫ້ນັກລົງທຶນຕ່າງຊາດນະຄັບ ມາສຳປະທານນະ. ສຳປະທານແລ້ວເນີ້ຍ ມັນດີໄໝ? ດີ ຖ້າຫາກວ່າເກັບນະຄັບ ເກັບໄດ້ເງິນເຕັມເມັດເຕັມໜ່ວຍ ແລະ ເຂົ້າສ່ວນລັດນະ. ແຕ່ວ່າເທົ່າທີ່ເຫັນມາ ມັນມີການໂກງມາກຂຶ້ນນະຄັບ ມີການກິນການໂກງມາກຂຶ້ນ. ເພາະສະນັ້ນ ເຂົາກໍເລີຍອອກນະໂຍບາຍນີ້ຂຶ້ນມາ. ຖາມວ່າບ່າວຍອດເອງຄິດເຫັນຢ່າງໃດ? ໃນມຸມມອງບ່າວຍອດນະຄັບ ບ່າວຍອດກໍບອກວ່າດີນະຄັບນະ ດີທີ່ມີຄົນໃນສະພານະຄັບ ກ້າພູດອອກມາແບບນີ້ ເຖິງວ່າແນ່ນອນວ່າໃນການທຳ ເຂົາກ້າທຳຈິງໄໝນະ ພູດແລ້ວເນີ້ຍ ເຂົາຈະທຳໄດ້ໄໝ ເຂົາກໍເປັນສ່ວນໜຶ່ງນະຄັບ ສສ ເນາະ ຊຶ່ງຄຳວ່າ ສສ ໄມ່ໄດ້ວ່າຈະພັດທະນາໄດ້ທຸກເຂດ ທຸກມຸມ ທຸກຊອຍນະຄັບ ສສ ຂອງແຕ່ລະເຂດນະຄັບ ກໍມີໜ້າທີ່ໃນການດູແລ ແຕ່ວ່າການນຳສະເໜີວ່າທາງລັດຖະບານຈະເອົາໄປປັບໃຊ້ຫຼືໄມ່ ມັນເປັນສິດຂອງພະນັກງານລັດຂອງເຂົານະຄັບນະ. ເຂົາເຈົ້າລົງໂລກໂຊຊຽວກໍເອົາແຫຼະ ປາບເຂົາເຈົ້າແຫຼະ ເຫັນບໍ່? ຍຸຕິທຳບໍ່ອັນນັ້ນ? ທັງໆທີ່ເຂົາເຈົ້າລົງຄວາມຈິງ ນີ້ ມັນຕ້ອງໄດ້ເບິ່ງຄວາມເປັນຈິງ. ຈະເຮັດແນວໃດ? ຕ້ອງກ້າເວົ້າຄວາມຈິງອອກມາ. ອັນໃດອ່ອນ ຖອດຖອນບົດຮຽນ ແລ້ວເອົາໄປສືບຕໍ່ເຮັດໃໝ່ໃສ່ໃນແຜນ 10 ເນາະ. ອັນນັ້ນລະແມ່ນກ່ຽວກັບບົດສະຫຼຸບ. ບັດນີ້ແຜນການ 10 ແຜນ 10 ໃນທັດສະນະຂອງຂ້າພະເຈົ້ານີ້ ທິດທາງລວມ ແລະ ເປົ້າໝາຍ ຂ້າພະເຈົ້າເຫັນດີເນາະ. ໂຄງຮ່າງຂອງແຜນ 10 ທີ່ຈະພັດທະນາຕາມເຈັດທ່າແຮງບົ່ມຊ້ອນ, ແຕ່ວ່າຢາກໃຫ້ເລືອກບຸລິມະສິດ. ຂ້າພະເຈົ້າຍັງຢືນຢັນຢູ່ ກອງປະຊຸມສຳມະນາ ກອງປະຊຸມສຳມະນາ ກອງປະຊຸມຍົກສູງ ແລ້ວກໍມາຮອດຊຸດນີ້ ຂ້າພະເຈົ້າຍັງຢືນຢັນ ແລະ ຫຼາຍສະມາຊິກສະພາແຫ່ງຊາດກໍຢືນຢັນວ່າ ຂໍໃຫ້ເປັນກະສິກຳ ຕິດພັນກັບການປຸງແຕ່ງ. ເປັນຫຍັງຈັ່ງຄ່ອຍວ່າຢາກກຳ? ເພາະວ່າປະຊາຊົນຂອງເຮົານີ້ນະເນາະ ຕິດພັນກັບການກະສິກຳນີ້ 80 ເປີເຊັນ. ອັນນີ້ຄືຂຸມກຳລັງທີ່ສຸດທີ່ຈະພັດທະນາ ແລະກະຕໍ່ຍອດ, ມັນເປັນການຕໍ່ຍອດໃຫ້ແກ່ພູມປັນຍາຂອງເຂົາເຈົ້າ. ມີແຕ່ວ່າເຮົາອັນນັ້ນນະ ຊຸກຍູ້ ແລະ ສົ່ງເສີມເຕັກນິກ ທຶນຮອນໃຫ້ເຂົາເຈົ້າ. ດີກວ່າເຮົາຊິໄປໃຊ້ຊັບພະຍາກອນແບບເຮົາຄຸ້ມຄອງບໍ່ທັນໄດ້ ບໍ່ທັນໄດ້ດີຫັ້ນນະ. ຂ້າພະເຈົ້ານີ້ບໍ່ຢ້ານດອກ ອັນຊັບພະຍາກອນອັນນັ້ນ ອັນພື້ນດິນຊິໝົດຫັ້ນນະ. ຂ້າພະເຈົ້າຢ້ານໄດ້ຕື່ມ ຄືຢ້ານໄດ້ເຄມີດຽວນີ້. ເພາະວ່າເຮົາຄຸ້ມຄອງບໍ່ໄດ້. ຄັນໄດ້ເຄມີແລ້ວ ພວກເຮົາປົວສຸຂະພາບໄດ້ ມີເງິນກໍຍັງປົວ ບໍ່ມີຄວາມໝາຍພໍທີ່ຊິໄດ້ປົວສຸຂະພາບ. ລຸ້ນລູກລຸ້ນຫຼານເຮົາຊິໄດ້ປົວເຮົາສຸຂະພາບ ແລະ ປົວຂີ້ດິນເນາະ. ຄັນຖ້າເຮົາບໍ່ນັ້ນນີ້ ລົ້ມເຫຼວປະລາໄຊເດ້ທ່ານປະທານ. ຂໍຝາກນຳທ່ານປະທານຫາລັດຖະບານເນາະ. ເລື່ອງພັດທະນາກໍພັດທະນາ ແຕ່ວ່າໃຫ້ເລືອກບຸລິມະສິດໃນການພັດທະນາ. ເລືອກຈຸດ ເລືອກເຂດແຄນເນາະ ບ່ອນໃດ ຫຼືວ່າສິ່ງທີ່ເຮົາມີແລ້ວຫັ້ນ ແລ້ວກະພັດທະນາຕໍ່ ບໍ່ໃຫ້ຂະຫຍາຍຕື່ມຕໍ່ໄປ. ເຮົາມີແລ້ວ ຜ່ານມາກໍຍັງລົ້ມເຫຼວແລ້ວເນາະ ເຮົາຍັງຊິສືບຕໍ່ເຮັດຢູ່ບໍ່? ມີເງິນມັນກໍບໍ່ມີຄວາມໝາຍເດ້ ລູກຫຼານເຮົາຊິວ່າໃຫ້ເດ້ເນາະ ເພາະວ່າມັນມີແຕ່ເຄມີເດ້. ຢາກຂໍໃຫ້ອັນທາງລັດຖະບານໄດ້ຄິດຄັກແນ່ເນາະ. ມາເບິ່ງຍຸດທະສາດວິໄສທັດຂອງອັນການພັດທະນາອັນບໍ່ແຮ່ນີ້ 7 ລ້ານເຮັກຕານະ 7 ລ້ານເຮັກຕານີ້ ເນື້ອທີ່ໜຶ່ງສ່ວນສາມຂອງທົ່ວປະເທດນະເນາະ. ເຮົາຊິເອົາເຄມີຂຶ້ນໄປໄວ້ບ່ອນສູງໄດ້ເນາະ. ຂ້າພະເຈົ້າເວົ້າແລ້ວເວົ້າອີກນີ້ ເປັນຫ່ວງແທ້ໆ.